ฉันหิว ฉันหิว I am hungry. ၶႃႈတွင်ႉမႆႈၶဝ်ႈ။ ฉันอิ่มแล้ว ฉันอิ่มแล้ว I am full. ၶႃႈဢိမ်ႇယဝ်ႉ။ ฉันจองโต๊ะไว้แล้ว ฉันจองโต๊ะไว้แล้ว I already have a reserved table. I already have a reserved table. ဢေႃႈ ၶႃႈပေႃးသင်ႇဝႆႉယဝ်ႉ သင်ႇဝႆႉယဝ်ႉ။ ဢေႃႈ ၶႃႈပေႃးသင်ႇဝႆႉၽိူၼ်ၼႆႉ ဢွၼ်တၢင်းယဝ်ႉ။ มีอาหารแนะนำไหม มีอาหารแนะนำไหม What dishes do you recommend? What dishes do you recommend? ၽၵ်းမဵဝ်းလႂ်လႃႇ ဝၢၼ်ႁႄႈသေပိူၼ်ႈ၊ မၼ်းမႂ်းလႆႈၸႂ်သေပိူၼ်ႈ၊ မႂ်းပၼ်တၢင်းႁၼ်ထိုင်။ ขอเมนู ขอเมนู May I have the menu? May I have the menu? မႅင်ႇၶႃႈတူၺ်း ၸိုဝ်ႈၽၵ်းမၼ်းၸွင်ႇလႆႈ။ เมนู ၵေႃႈ ၸိုဝ်ႈၶဝ်ႈၽၵ်း ဢၼ်မီးၼႂ်းလၢၼ်ႉၼႃႇၶႃႈၼေႃႈ။ ขอสั่งอาหาร ขอสั่งอาหาร May I order some food? May I order some food? ၶႃႈတေသင်ႇၽၵ်းယဝ်ႉၶႃႈ။ ၶႃႈတေသင်ႇၽၵ်းၸွင်ႇလႆႈၶႃႈ။ ฉันขอสั่ง ฉันขอสั่ง May I order? ၶႃႈသင်ႇၸွင်ႇလႆႈၶႃႈ။ ขอน้ำหนึ่งแก้ว ขอน้ำหนึ่งแก้ว Can I have a glass of water? Can I have a glass of water? ขอเบียร์หนึ่งขวด ขอเบียร์หนึ่งขวด Can I have a bottle of beer? Can I have a bottle of beer? ၶႃႈယွၼ်းပီႇယႃႇတဝ်ႈၸွင်ႇလႆႈၶႃႈ။ ฉันอยากดื่มค็อกเทล ฉันอยากดื่มค็อกเทล I would like to have a cocktail. I would like to have a cocktail. ၵေႃႈၶႃႈသင်ႇ ၶွၵ်ႉထဵဝ်ႇ။ ၶွၵ်ႉထဵဝ်ႇၼႆႉ ပဵၼ်ၼမ်ႉမၢၵ်ႇ ပိူၼ်ႈမဵဝ်းမဵဝ်းလေႃးၵၼ်ၶႃႈၼေႃႈ။ ၶွၵ်ႉထဵဝ်ႇ ယွၼ်းသင်ႇၶွၵ်ႉထဵဝ်ႇ ၵွၵ်းၼိုင်ႈ။ ขอมีดได้ไหม ขอมีดได้ไหม Can I have a knife? Can I have a knife? ၶႃႈယွၼ်းမိတ်ႈမၢၵ်ႇၼိုင်ႈၸွင်ႇလႆႈၶႃႈ။ ฉันไม่กินเนื้อสัตว์ ฉันไม่กินเนื้อสัตว์ I am vegetarian. ၶႃႈပဵၼ်ၵူၼ်းၵိၼ်ၼိူဝ်ႉၵိၼ်ပႃ။ ฉันแพ้ ฉันแพ้ I am allergic to. ၵဝ်ၶႃႈဢမ်ႇမႅၼ်ႈ။ อาหารมีถั่วไหม อาหารมีถั่วไหม Does the food contain nuts? ၽၵ်းၼႆႉ ၸွင်ႇပႃးမၢၵ်ႇ။ ၼတ်ႉၼႆႉ မိူၼ်ၸိူင်ႉမၢၵ်ႇၵေႃႇၼႆႉၶႃႈၼေႃႈ၊ မၢၵ်ႇၵူဝ်ႇရီႇယႃႇ မၢၵ်ႇၵေႃႇၵႅၼ်ႇၵႅၵ်ႉၵႅၵ်ႉ ဢၼ်မီးၶႆမၼ်းၼႂ်းၼၼ်ႉၶႃႈၼေႃႈ၊ ႁွင်ႉဝႃႈ ၼတ်ႉ။ ထႆးၶဝ်ႁွင်ႉဝႃႈ ถั่ว။ ฉันชอบอาหารรสเผ็ด ฉันชอบอาหารรสเผ็ด I like spicy food. ฉันชอบอาหารรสเผ็ด เผ็ดนิดเดียว เผ็ดนิดเดียว A little spicy, please. เผ็ดဢိတ်းဢိတ်းၶႃႈ။ ไม่เผ็ด Not spicy. မႆႈၽဵတ်ႇ ဢမ်ႇၽဵတ်း ဢမ်ႇပေႃးၽဵတ်း။ ฉันกินเผ็ดไม่ได้ I cannot eat spicy food. ၶႃႈၵိၼ်ၽၵ်းဢၼ်ၽဵတ်းဢမ်ႇလႆႈၶႃႈ။ ฉันกินเผ็ดไม่ได้ ทานให้อร่อย ทานให้อร่อย Enjoy your food. ၵိၼ်ဝၢၼ်ဝၢၼ်ၶႃႈ။ อร่อยมาก อร่อยมาก Very delicious. I like Thai food. ฉันชอบอาหารไทย ฉันชอบอาหารไทย ၵဝ်ၶႃႈၵျိူၵ်ႈတၢင်းၵိၼ်ထႆး။ เก็บเงินด้วย เก็บเงินด้วย ၵဵပ်းငိုၼ်းလႆႈယဝ်ႉၼႆဝႃႈ။ May I have the bill, please? จ่ายด้วยบัตรเครดิตได้ไหม จ่ายด้วยบัตรเครดิตได้ไหม Can I pay with credit card? Can I pay with credit card? ၶႃႈၸၢႆႇၵၢတ်ႉ ၶရႅတ်ႉတိတ်ႉၶၢတ်ႉ ၸွင်ႇလႆႈၶႃႈ။ ขอใบเสร็จ ขอใบเสร็จ Can I have the receipt? ၶႃႈယွၼ်းပွင်ႇၶျႃႇမၼ်းၸွင်ႇလႆႈ။ ၽၢႆႇတႆးၵေႃႈလိုမ်းဢဝ် ဢမ်ႇၸႂ်ႈတေႃႈ။ ၽၢႆႇတႆးၼႆႉဝႃႈၼႆ ၸရၢင်းမၼ်းၼႆႉ ฉันขอเลี้ยงคุณ ฉันขอเลี้ยงคุณ You are invited. ၵဝ်ၶႃႈၽိတ်ႈမွၵ်ႇမႂ်း။ မႂ်းၼႆႉထုၵ်ႇၽိတ်ႈမွၵ်ႇၼႆႉ ၶႃႈထိပ်ႇ ၼႆႉၵႃႈၶဝ်ႈမုၼ်း။ Keep the change. คุณอยากทานอะไร คุณอยากทานอะไร What do you like to eat? What do you like to eat? ၵျိူၵ်ႈၵိၼ်သင်ၶႃႈ လႆႈၸႂ်ၵိၼ်သင် ႁႂ်ႈၵိၼ်သင်။ ฉันขอจ่าย ฉันขอจ่าย I'll pay the bill. ၵဝ်ၶႃႈတေၸၢႆႇၵႃႈ။ ฉันขอจ่าย ၼႆႉၼႃႇ။ คุณช่วยแนะนำร้านอาหารดีๆ ที่นี่ได้ไหม คุณช่วยแนะนำร้านอาหารดีที่นี่ได้ไหม Could you recommend a nice restaurant near here? ၸွႆႈၼႄပၼ်လၢၼ်ႉတၢင်းၵိၼ်ၶႅမ်ႉၶႅမ်ႉတီႈၼႆႈၸွင်ႇလႆႈၶႃႈ။ ฉันไม่ชอบช็อกโกแลต ฉันไม่ชอบช็อกโกแลต I don't like chocolate. ၶႃႈဢမ်ႇလႆႈၸႂ်ၶျွၵ်ႉၵူဝ်ႇလႅတ်ႉ ဢမ်ႇလႆႈၸႂ်ၵိၼ်ၶျွၵ်ႉၵူဝ်ႇလႅတ်ႉၼႆႉၼေႃႈ။ ၶွပ်ႈၸႂ်တင်းၶႃႈ။